ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ እግል እላ ሰዓት ዱሉይ ለህለ አክባር ከእሰልፍ ለዐበይ ርእስ አክባር። ዮም እበ ገብአ ፍሑሳት ላቦራቶሪ 20 መዋጥኒን ኮሮና ቫይረስ ጸንሐ ዲቦም። እት አፍዐበት 33 ሰነት መትደውሻሽ ናደው ትዘከረት። መተውበት ንህብ አቅሊም ምግብ ወራታቶም እግል ለአደቅቦ ከድሞ ህለው። ሊብያ፣ ጀነራል ከሊፋ ሐፍተር ስልጠቱ እግል መትዐደይት ሕኩመት ሰልም። እብ ከናል ስዌዝ መርከብ ሽሕነት ዲብ ተማስ አቴት። ሩስያ ወቻይና መነዕ ሐዲስ ናይ እትሓድ አውሮፓ ነክራ። ምን አርእስ አክባር ዲብ ተፋሲሉ። ቀደም ተፋሲል ላኪን ሐብሬ ህሌትና። ዮም 24 ማርስ ዲብ መራክዝ ክልኩል ወእታ ሐማይም ለልትረአው ዲቡ ቅረፍ አው መራክዝ ዓፍየት አቃሊም ጋሽ ባርካ፣ ምግብ ወዐንሰበ እተ ክምሰልሁመ ቅብለት በሐር ቀያሕ እበ ገብአ ፍሑሳት ላቦራቶሪ 20 መዋጥን ኮሮና ቫይረስ ራክቦም ክምሰል ጸንሐ ተአከደ። ምን እሎም ሰቦዕ ዲብ አቅሊም ጋሽ ባርካ በህለት ሰለስ ዲብ ዐሊ ግድር፣ ክልኦት እት አዴበራ፣ ኦሮት ዲብ ግርማይካ ወኦሮት ብዕድማ ዲብ እምሐጀር ምነ ክልኩላም ለጸንሐው ቶም። ለብዕዳም ህዬ ስስ ዲብ አስመረ በህለት ሰለስ ዲብ መራክዝ ክልኩል፣ ሰለስ ህዬ ምነ ሐማይም ለልትረአው ዲቡ ዕያዳት ዲብ ገብኦ፣ ሰለስ ምን መርከዝ ክልኩል ከረን አቅሊም ዐንሰበ፣ ሰለስ ህዬ ምን መርከዝ ክልኩል አቅሊም ቅብለት በሐር ቀያሕ በህለት ክልኦት ምን ቅሮረ ወኦሮት ህዬ ምን ግንዳዕ ክምሰልሁመ ኦሮት ዲብ መርከዝ ክልኩል መንደፈረ አቅሊም ግብለት ኮሮና ቫይረስ ለጸንሐ ዲቦም ቶም። እሊ ክእነ ዲብ እንቱ፣ ዲብ እስብዳልያት መራዐየት ዓፍየት ገብእ እግሎም ለጸንሐት 21 ዲብ አቅሊም ምግብ፣ 18 ህዬ ዲብ አቅሊም ጋሽ ባርካ እብ ዓመት 39 መዋጥን እንዴ ሐየው እስክ መሳክቦም ሱርሓም ህለው። እብሊ ህዬ ክሎም ኮሮና ቫይረስ ለረክበዮም መዋጥኒን ኤረትርያ እስክ እለ ዮም 3183 ባጽሓም ህለው። 2962 ምን እሎም እንዴ ሐየው ለትሳርሐው፣ ሰማን ለሞተው ወ213 ህዬ ልሳዕ ዲብ እስብዳልያት ሐን መራዐየት ዓፍየት ለህለው ቶም። ውዛረት ዓፍየት 24 ማርስ ሰነት 2021። 33ይት ሰነት መትደውሻሽ ጀብሀት ናደው ወመትሐራር መዲነት አፍዐበት፣ ንዛም መዳፍዐት ኮቪድ 19 እባ ሰምሑ አግቡይ እት ዮም 19 ማርስ ዘከረት። ዲብላ እብ ዕፌ ዓዳት ወፈን ለአተሌት መናሰበት ፊቃዶ መትደውሻሽ ጀብሀት ናደው እዝ፣ ገዛፍ ጀብሀት ናደው እዝ፣ ሙዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ፣ እግላ ቀደም 33 ሰነት እብ ጀብሀት ሸዕብየት ተሕሪር ኤረትርያ ለገብአት ፍርስነት ወዐውቴታት ብዞሕ ለትርአ ዲባ ሸሬሕ ፋይሕ ቀደመ። እሊ ክእነ ዲብ ሀላ፣ እግል ዝክረትለ አምዕል ወዐውቴሃ ወራታት ሸቲል ዕጨይ ክምሰል ገብአ ወኪል ኤሪና ምነ አካን ሐበረ። መሕበር መተውበት ንህብ አቅሊም ምግብ እተይ መዐር እግል ለአበርክት ወእብ ዐውል ረኪስ እት አስዋግ እግል ለአዝቤ እበ ትትቀደሩ ከድም ክምሰል ሀላ መስኡለ መሕበር አሰይድ ሀብቴ ገሃድ ሸርሐ። አሰይድ ሀብቴ ምስል ኤሪና እተ ወዳየ መቃበለት ምን ልትአሰስ ዝያድ 18 ሰነት ለአዶረ መሕበሮም፣ እተይ መዐር እብ ጅንስ ወቅያሱ እግል ለአበርክት ወጠለብ ሱግ እግል ለአትምም ክምሰል ሸቄ ዲብ ለሐብር፣ እብ ገሌ መስኡልየት ለአለበን መአሰሳት ወእብ ብሕቶት ልትዘበ ለሀላ መዐር ክሶሕ እግል ልትከረዕ ለአትከስሰ ጀሀት ምስዳር እግል ትንሰእ ጠልበ። እት ሰነት 2018፣ 95 ኩንታል መዐር ሌጣ ለዐለ እተይ መሕበር መተውበት ንህብ አቅሊም ምግብ፣ አዜ ዲብ ዝያድ 600 ኩንታል ክምሰል በርከተ ለሸርሐ ስክርቴር ለመሕበር አሰይድ ገብረሂወት ፋሲል፣ ምን ሐረስቶት ለረኩቡ መዐር እብ ዋጅብ ፍሑስ እንዴ ወደው ዲቡ፣ ዲብ ሱቅ ክምሰል ከርዉ፣ እተይ መዐር ክምሰል በዝሐ ህዬ፣ ዐውል ኪሎ ምን 300 ዲብ 190 ናቅፋ ክሩይ ክምሰል ሀላ ሐበረ። እት ተዋብ ንህብ ወእተይ መዐር 25 ሰነት ለሸቃ ሜልካይ ሸሪከት ብሕቶት ምስጋና አሰይድ ምክኤል ተክሌ እብ ጀህቱ፣ ሕምሰ ለገብኦ ቀፎ ክምሰል ህለው እግሉ፣ እግለ ረክቦ መዓር ህዬ እብ ዐውል ረኪስ ዲብ ሱግ ክምሰል ለአዘቤ ዲብ ለሐብር፣ ሸዐብ ዲብ ክል አካናት ምነ ልትዘቤ ለሀላ ነዳፈቱ ለኢተአከደት መዓር እግል ልትሓፈድ አትፋቀደ። መክተብ ሐርስ ምዴርየት አቁርደት ምስል ውሕደት መግምለት ሐምሌ ወፈዋኪህ አቅሊም ጋሽ ባርካ ዲብ ልትሳዴ፣ በናና ፍሬ ምን ፍሬ ወኬንመ ለትፈናተ ጅንስ ነበሪት ክምሰል ልትሸቀ ምኑ ተእሂል እብ ነዘር ነዘመ። ለተእሂል በናና ክምሰል ጽቤሕ ምስል በርበሬ፣ ጽቤሕ ጻዕዳ፣ ኬክ ወእንደ ትቀላ፣ እንደ ትጠሐና እብ መጆብ ሐሪጭ፣ ሰለጠት ወመዲደት እግል ልግበእ ምኑ ክምሰል ቀድር ለወዴሕ ቱ ለዐለ። እት አቅሊም ጋሽ ባርካ ዝያድ 86 ምእታይት እተይ ናይ ፈዋኪህ በናና ሰበት ቱ፣ ክእነ ለመስል ድርስ አሀምየቱ ውቅል ክምሰልታ፣ ነፈር ውሕደት ገማል ሐምሌ ወፈዋኪህ ላታ ሻበት ሊድያ ተክለሚካኤል ሸርሐት። ለደረሳ ዲበ ሀበወ ረአይ ለህለው ዲቡ አቅሊም እብ እተይ በናና ርዙቅ ሰበት ቱ፣ እግለ ነስአው ተእሂል ዲብ ረዘቆት ሙነት ዓኢላቶም ክምሰል ለአውዕሉ ሐበረው። ነፈር መሕበር ሐረስቶት ወመፍርየት በናና አሰይድ ዳዊት ክዳኔ እብ ጀሀቱ፣ ለእተይ እግል ሐረስቶት ሰእየት ዐባይ ለልሀይብ ክምሰልቱ ዲብ ሸሬሕ፣ እግል ዝያድ አምር አትፋዝዖት እብ ወሳይል እዕላም ወብዕድ አብሳር እግል ልግበእ ትፋና። ምዲር ምዴርየት አቁርደት አሰይድ ኢሳቅ ጥዑም ህዬ፣ ንስእት ለህሌት ምስዳር ዲብ መጅተማዕ ዶራ ውቁል ሰበት ቱ፣ ምኖም ለልጠለብ እት መዓወነት እግል ሊደው ዱልያም ክምሰል ህለው አከደ። መክተብ ፈርዕ ዐመል ወደማነት እጅትማዕየት ምዴርየት ፎርቶ ሳዋ፣ እግል ዓኢላት ሕጉዛት ሰዳይት ንዋይ ሀባ። ተፋሲል እሊ ከበር ምን መንሱር ዐስማን ልተላሌ። መክተብ ውዛረት ዐመል ወመንገፎ እጅትማዕየት ምዴርየት ፎርቶ ሳዋ፣ እግል 10 ዓይለት ክል ምነን ዐውል 10,000 ነቅፋ ንዋይ ተዋብ ሀበየን። መስኡል ናይለ መክተብ አሰይድ ዑቅበማርያም ተክሌ እግል ኤሪና እተ ለሀበየ ሐብሬ፣ ለዓይላት ምን ፎርቶ ሳዋ ክምሰልሁመ ዳሕየት ኩለንቴባይ፣ ፈደዳብ ወግርማይካ እንዴ ትሌለያ ለትፋገረያ ክምተን፣ ለተሀየበተን ሰዳይት ህዬ እብ አጣል ወአባጌዕ ክምታ ሐበራ። እላ እብ ሕኩመት ገብእ ለህሌት ሰዳይት፣ ምስል ሰዳይት መጅተማዕ እንዴ ትወሰከት ለተአትናይት ክምሰልታ፣ ወቀደም እላመ ክእነ ለትመስል ሰዳይት ገብእ ክም ጸንሐት አሰይድ ዑቅበማርያም ሸርሐ። እብ ጀህት ብዕደት፣ ፈርዕ ወጠንያይ መሕበር አንሳት ምዴርየት ሎጎ ዐንሰበ፣ ዲብ ፈዓልየት ለትሰተተ በራምጅ መሻረከት ዛይደት ወደ ክም ሀለ ተአመረ። ለበራምጅ ስድየት ዓይላት ሹሀዳ ወሕጉዛም፣ አድመኖት ነዳፈት ድዋር፣ ሕፍዘት ማይ ወትርበት ክምሰልሁመ፣ ዳፍዖት ለለዐዱ ሕማማት ለከምክም ክምሰልቱ፣ መስኡለት ለፈርዕ አሰይዳ ጽገወይኒ ገብረስላሴ ሐበረት። እብ መናሰበት 8 ማርስ እድንያይት አምዕል አንሳት ዮም ዓመት ዲብ ስስ እዳራት ደዋይሕ እብ ዓመት እግል አርበዕ ዓይላት ሹሀዳ ወሕጉዛም ሐድ 16,130 ናቅፋ ለትገብእ ሰላዲ ዲብ ትትካፈል፣ ዲብ መርከዝ ዓፍየት መቀርከ ህዬ ኬዋ ነዳፈት ቀነብያት ገብአት። ሙዲር ምዴርየት ሎጎ ዐንሰበ አሰይድ አብርሃም ሐጎስ እተ ለአስመዐ ከሊመት፣ አንፋር መሕበር ወጠን አዋልድ አንሳት እተ ምዴርየት ለነስአያሀ መባደረት እት ለሐምድ፣ ግረ እላመ ስእያመን ክምቶም ወደሐ። ነሐምደኪ መንሱር ዐስማን። ዲብ ብዕድ ከበር፣ ዲብ ምዴርየት ግንዳዕ እዳረት ደዋይሕ ጽረት እብለ ገብአ አትፋዝዖት እት መርከዝ ዓፍየት እብለ ልትሀየቦ ለህለው ክዳማት ዛሂረት ለለዐዱ ሕማማት ክምሰል ደሀረት ተሐበራ። መስኡል ለመርከዝ ዓፍየት ጽረት ሴድያይ ነርስ አሕመድ ሐጂ እተ ለሀበየ ሐብሬ፣ ለበዝሐው ምነ ዲብ ምተሐት 5 ሰነት ለዓማሮም አጀኒት ለልትርኤ ሕማማት እብ 70 ምእታይት፣ ዲብ ዐባዪ ለልትርኤ ሕማማት ህዬ እብ 72 ምእታይት ክምሰል ናቅሳ ሸርሐ። ለመርከዝ ዓፍየት ዲብ ሸዐብለ እዳረት ደዋይሕ ሌጠ እንዴ ኢልትሐደድ፣ ምን ዳሕያት ዐጎምበስታ ወሼክ ዑመር ለመጽኦ ከደማት እግሎም ክምሰል ለህይብመ እሙር ሀላ። መርከዝ ዓፍየት ጽረት ከደማት እግለ ለአትቃብሎ ሐማይም፣ መራዐየት ቀደም ወሐቆ ወሊድ፣ ፍድኢት አጀኒት ክምሰልሁመ፣ ከደማት አውለዶት ወወዝዖት ደዋ ለህይብ። እዳረት ደዋይሕ ሕረት ምን መዲነት ግንዳዕ አስክ ግብለት ምውዳቅ ጸሓይ 8 ኪሎ ሜትር እንዴ ሬመት ትትረከብ። ሓይሳም ወሓይሳት መተቅብለትና ሐቆለ መትዐደይት ህዬ እብ አክባር ካርጅ እግል አቅብለኩም ቱ። እብ ቃይድ ዐስከርየት ጀነራል ከሊፈ ሐፍተር ለትትመራሕ ለጸንሐት ምፍጋር ጸሓይ እንክር ሊብያ፣ ለጀነራል ስልጠቱ እግለ ሐዳስ መትዐደይት ሕኩመት ልብን ክምሰል ሰለመ ወሳይል እዕላም አከደያ። ተፋሲል እሊ ከበር ምን ሙሰ መንደር ልተላሌ። እብ ቃይድ ዐስከሪ ጀነራል ከሊፈ ሐፍተር ልትመረሕ ለጸንሐ ምፍጋር ጸሓይ እንክር ሊብያ፣ ስልጠቱ እግለ ሐዳስ መትዐደይት ሕኩመት ሊብያ ክምሰለመ ዔማታት አክባር አከደ። እላ ዲብ ዮም 23 ማርስ ለትነስአት ምስዳር ክፋል ናይለ ፈንጨጋር ሊብያ ሐል እግል ልርከብ፣ ዲብ ፍንጌ ሕኩመት ወመትቃውመት ጀሃት ለትበጽሐት እትፋቅየት ክም ተ ተአመረ። ረኢስ መትዐደይት ሕኩመት ሊብያ ለእብ ከሊፈ ሐፍተር ለትትመራሕ ቅወት ዐስከርየት ለነስአተ ከጥወት ሰኔት ወጉምዕት ለጸንሐት እዳረት ሊብያ እግል ትትሐየብ ሐዞተ ውቅል ክምሰልተ ዲብ ለሐብር ለመባደረት ሐመደ። ዲብ ፍንጌ ሕኩመት ሊብያ ወመትቃውመተ ለትበጽሐት እትፋቅየት አብጠሮት ዘብጥ ምን ክልኢተን ለጀሃት እስስት ለህሌት ሕኩመት መትዐደይት፣ እብ አሳስለ በጽሐት ለህሌት እትፋቅየት ዲብ ሊብያ ዲብ ደነግብ እለ ሰነት ጎነ ሕርያን ረአሰት እግል ልግበእ ቱ። ዲብ ሊብያ ዲብ ሰነት 2011 መትአታይ ቅዋት ካርጅ እበ ለከልቀዩ ፈንጨጋር ወለአትለየ ሐርብ፣ አላፍ ክምሰል ሞተው ወመላይን ለገብኦ መዋጥኒን ለዱለት ምን መሳክቦም ክምሰል ትሸዕተረው ተቃሪር ወዴሕ። ቀደም እላ ተየልል ሊብያ እብ ሰላም እግል ልስከብ ገብእ ለጸንሐ ጅህድ ዕሬ መንጠቀት ወዐለም እምበል ፍሬ ልትፈንጠር ክምሰል ጸንሐ ለልትዘከር ቱ። ሐቴ ገዛፍ መርከብ ሽሕነት ማሌ 23 ማርስ ዲብ ከናል ስዌዝ እት ተማስ ሰበት ጸበጠት፣ ምን ወእስክ ምግባይ በሐር ወቀየሕ በሐር ለገብእ ሐረካት መራክብ ዕጥልት ክምሰል ወዐለት ምነ ባካት ለአትነሸረ አክባር አከደ። ለመርከብ ምን በሐር ቀየሕ አስክ በሐር ምግባይት ዲብ ተሄርር ቱ እት ወሐል ለአቴት። ሰበብ ለብቆት አስክ እላ ድሉይ ምንመ ኢለሀሌ፣ እብ እኪት ሓለት ጀው እግል ልግባእ ክምሰል ቀድር ተቃሪር ለሐብሮ ህለው። ለባቡር በሐር እግል አፍገሮት ገብእ ለሀላ ካድም አስክ እላ ሰበት ኢተዐወተ፣ እብ ከናል ስዌዝ ገብእ ለጸንሐት ሐረከት በዋቢር ተጃረት እግል አምዔላት እግል ኢተአትካርም ሸቀላት ክምሰል ሀላመ ልትአመር። ምን ልትሐፈር ዝያድ 150 ሰነት ዋዲ ለሀላ ከናል ስዌዝ፣ ሐረከት ተጃረት ፋዝዐት ወሕፍን ምነ ልትርኤ ዲቡ እስትራቴጅያይ ክጡጥ በሐር ክምሰልቱ ልትአመር። እብ ከናል ስዌዝ ዲብ ሰነት 2020 እብ ጌማም እት ክል ምዕል ዝያድ 50 ለገብእ መራክብ ምን ወእስክ በሐር ምግባይት ወበሐር ቀያሕ ለሐልፍ እቡ ክምሰል ዐለ ተቃሪር ወስጅላት ናይለ ወክድ ለሀይ ለአክድ። ሩስየ ወቻይና እብ እትሓድ አውሮባ፣ እብ ብሪጣንያ ወአሜሪካ ለአትቀረራ ዲበን እግለን ሌጠ ለአከስስ መነዕ ሐዲስ እብ ሽደት ነክረያሁ። ወዚር ካርጅየት ሩስየ ሰርጌል ላቭሮቭ ወወድ ቻይና ላቱ ታንጃሁ ዋንግ ዩ ማሌ 23 ማርስ ዲብላ ወደው ህድግ፣ እብ ሰበብላ መደምራይት ምስዳር እግል ልሕደጎ እጅትማዕ ሻፍግ ናይላ ሳብታት ላተን አንፋር መጅልስ አምን ጣልባም ክምሰል ህለውመ ተአመረ። ወዚር ላቭሮቭ ዲበ ሸርሑ፣ ምስዳራት እትሓድ አውሮባ፣ ዕላቃትላ እትሓድ ምስል ሩስያ ድሙሩ ክምሰል ሀለ ዲብ ወዴሕ፣ ለመኔዕ እብ ሽደት እብ ጀሀት ዐዱ ከብተ ክምሰል አለቡ አከደ። ወዚር ዋን ዩ እብ ጀሀቱ፣ ግረ እላ ላዋሽ እደይ ዲብ ቀድያት ቻይና እክቱም ሀላ እት ልብል ሸርሐ። ወዚር ዋንግ እንደ አትላ፣ ድቁባት ድወል እብ ናይ ኖሰን መቃይስ ዲብ ሽኡን ቀበት ዐዶታት ብዕድ እግል ልእተያ ልግባእ ወዲብ ሐሸሞት ዲሞቅራጥየት ወሕቁቅ አዳም እንደ አመስመሰያ፣ ሒለተን እግል ለአርእያ ክምሰል ኢቀድራ ወደሐ። ሓይሳም ወሓይሳት መተቅብለትና፣ እግል እላ ሰዓት ዱሌ ለዐለ አክባር ዲብ እላ ተማ። ምስል ለተለ በራምጃትና ምሴት ኬር ወበርከት።